ରାଉରକେଲାନେ ବଢ଼ି ଚାଲିଛେ କ୍ରାଇମ୍। ବନ୍ଧମୁଣ୍ଡାନେ ରାସ୍ତା ତରାନୁ ମିଲଲା ମଲା ଦେହ। ପଥର ଥି କେଞ୍ଚି ମାରି ଦେଇଥିବାର ଅଭିଯୋଗ ନେ ପୁଲିସର ଛାନଭିନ ଜାରି। ସିଆଡ଼େ 4 ଦିନ ଭିତରେ ଦୁଇ ଦୁଇଟା ଫାୟାରିଂକେ ନେଇକରି ତନାଘନା। କେନେ ଟୋକନ ନାଇଁ ମିଲବାନୁ ଅମଲ ଧାନ ଧରି ବସିଛେ ଚାଷୀ, ତ ଆର୍ କେନ୍ଠାନେ ମିଲର୍ସକର ମନମାନି ଲାଗି ନାଇଁ ଉଠବାର୍ କେ ଧାନ। ଚାଷୀଙ୍କ ନିଏ ଲାଗି ମଣ୍ଡି ଘେରବେ ବୋଲି କହିଲେ ଏମଏଲଏ ଜୟନାରାୟଣ ମିଶ୍ର। ଡ୍ୟାମ୍ ନୁ ମିଲଲା ଛୁଆ ହାତୀର ମଲା ଦେହ। ବଲାଙ୍ଗୀର କଣ୍ଟାବାଞ୍ଜି ଡୁମେର ଛୁଆ ଡ୍ୟାମ୍ ନୁ ଉଦ୍ଧାର କଲା ବନ ବିଭାଗ। ଖସରି ମଲା କି ମାରିଛନ୍ ଶିକାରୀ, ଚାଲିଛେ ଛାନଭିନ। ଜାନୁଆରୀ 3 ନୁ ଖୁଲବା ସମ୍ବଲପୁରର ସମଲେଶ୍ୱରୀ ମନ୍ଦିର। ଜିଲ୍ଲାର ଅଲଗା ଧର୍ମାନୁଷ୍ଠାନ ଭିଲ୍ ଖୁଲବାର କେ ନିଷ୍ପତ୍ତି। 7 ଦିନ ଭିତରେ ଧର୍ମାନୁଷ୍ଠାନ ମାନକେ ଏସଓପି କରବାର ଲାଗି ଜିଲ୍ଲା ପ୍ରଶାସନର ନିର୍ଦ୍ଦେଶ। ଆର୍ ପଥର କାରିଗରକର ଗାଁ କନ୍ଦାଗଡ଼ ଇହାଦେ ଦାଦନ ପ୍ରବଣ। କରୋନା ଲାଗି ନାଇଁ ହେଲା ବିକ୍ରି ବଟା, ପେଟକେ ଦାନା ଲାଗି ଦାଦନ ମୁହାଁ ପଥର କାରିଗର। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ତିଶି। ଇହାଦେ ନଜର ପକାମା ପୂରା ଖବର ଉପରେ। ରାଉରକେଲାନେ ଚାଞ୍ଚଲ୍ୟକର ଘଟଣା ହେଇଛେ। ବନ୍ଧମୁଣ୍ଡା ଡି ବ୍ଲକ ଅଞ୍ଚଲନେ ପଥରନେ କେଚି କରି ଯୁଆନକେ ମର୍ଡର ଅଭିଯୋଗ ହେଇଛେ। ମୃତ ବ୍ୟକ୍ତି ହେଲେ ଜିତେନ୍ଦ୍ର ରକ୍ସା, ତାଙ୍କର ଘର ବନ୍ଧମୁଣ୍ଡା ସେକ୍ଟର ଏ ଅଞ୍ଚଲନେ ବୋଲିକରି ଜଣାପଡ଼ିଛେ। ଦେର ରାଇତନେ କିଛି ବଦମାସ ପଥର ଥି କେଞ୍ଚି ତାଙ୍କୁ ମର୍ଡର କରିଥିବାର ସନ୍ଦେହ କରାଯାଉଛେ। ଘଟଣା ଜାଗାନେ ସାଇଣ୍ଟିଫିକ ଟିମ୍ ସାଙ୍ଗେ ପୁଲିସ ପହଞ୍ଚି ଛାନଭିନ ଚଲେଇଛେ। ମୃତ ଯୁଆନ ବନ୍ଧମୁଣ୍ଡା ରେଲ ବିଭାଗନେ କାମ କରୁଥିଲେ। ଆଜି ସକାଲୁ ରାସ୍ତା ତରାନୁ ତାଙ୍କର ମଲାଦେହ ମିଲିଛେ। ମର୍ଡର ପଛର କାରଣ ଜଣା ନୁହେଁ ପଡ଼େ ତାଇଲ ପୁଲିସ ଘଟଣାର ଅତକା ଯାଞ୍ଚ ଚଲେଇଛେ। ସେମାନେ ସେ ପାରେନି ନା, ବୁଢ଼ା ଲୋକଟା। ନା, କିଛି ନି ଜାନି ଆମେ। ଖବର ପାଇଲୁ ବେଲେ ଆସିଲୁ। ସେ ଚାକିରି କରୁଥିଲା ରେଲୱେରେ। ରବିବାର ଦିନ ଖାଲି ସେ ଆସିଥିଲା ଆଉ ତାପରେ ଚାଲି ଯାଇଥିଲା ସକାଳେ। ଆଜି ଗୋଟେ ଖବର ଆସିଥିଲା ଆମର ଯେ ଆମର ବନ୍ଧମୁଣ୍ଡା ଥାନା ଏରିଆରେ ଗୋଟେ ନିଛାଟିଆ ଜାଗାରେ ଗୋଟେ ଡେଡ୍ ବଡିଟେ ମିଳିଛି ବୋଲିକିରି। ତ ଖବର ପାଇଲା ପରେ ଆମେ ଆସି ବର୍ତ୍ତମାନ ଦେଖିଲୁ, ଡେଡ୍ ବଡି ପଡ଼ିଛି। ସେଟା ଜଣାପଡ଼ିଲା ଆମର ଯେ ରେଲୱେ ଏମ୍ପ୍ଲୟି ଜଣେ, ତାଙ୍କ ନାଁ ଜିତେନ୍ଦ୍ର ରକ୍ସା। ଆଉ ସେ କାଲି ଘରୁ ବାହାରିକି ଯାଇଥିଲେ, ତାପରେ ଘରକୁ ଫେରି ନଥିଲେ, ତ ଆଜି ଡେଡ୍ ବଡିଟା ମିଳିଛି ବର୍ତ୍ତମାନ। ତ ବର୍ତ୍ତମାନ ପ୍ରାଥମିକ ଷ୍ଟେଜରେ ଅଛି ବର୍ତ୍ତମାନ। ତାକୁ ଆମେ ସାଇଣ୍ଟିଫିକ୍ ଟିମ୍ ଏବଂ ଅନ୍ୟଙ୍କୁ ନେଇକି ବର୍ତ୍ତମାନ ଆମେ ତଦନ୍ତ ଆରମ୍ଭ କରୁଛୁ। ତାକୁ ତଦନ୍ତ ସରିଲା ପରେ ଯାହା କିଛି କୁହାଯିବ। ରାଉରକେଲାନେ ଚାଲିଥିବା ଜୁଆ ଆଡ୍ଡା ଉପରେ ପୁଲିସର ଚଢ଼ାଉ। 12 ଜଣ ଦୋଷୀଙ୍କୁ ଗିରଫ କରବାର ସାଙ୍ଗେ ତାଙ୍କର ପାସୁ ଜବତ ହେଇଛେ 12,27,000 ଟଙ୍କା। ଇତାର ସାଙ୍ଗେ ଦୁଇଟା କାର୍, ପାଞ୍ଚଟା କାର୍ ଭିଲ୍ ଜବତ ହେଇଛେ। ଗଲାକାଲି ସନ୍ଧ୍ୟାନେ ପ୍ଲାଣ୍ଟ ସାଇଟ୍ ଅଞ୍ଚଲନେ ଜୁଆ ଖେଲ ଚାଲିଥିବାର ଖବର ମିଲିଥିଲା। ହୋଟେଲ ରୁମ୍ନେ ଜୁଆ ଆଡ୍ଡା ଚାଲିଥିଲା। ପ୍ଲାଣ୍ଟ ସାଇଟ୍ ଥାନା ଇନ୍ସପେକ୍ଟର ଗୋଟେ ଖବର ପାଇଥିଲେ ଯେ ଗୋଟେ ଜାଗାରେ ଜୁଆ ଖେଳ ହେଉଛି ବୋଲିକିରି। ତ ଇମିଡ଼ିଏଟଲି ସେ ଗୋଟେ ଟିମ୍ ଫର୍ମ କରି ତାଙ୍କୁ ପଠାଇଥିଲେ। ଆମର ସେ ଗୁରୁଦ୍ୱାର ରୋଡ଼ରେ ଥିବା ଗୋଟେ ହୋଟେଲରେ ସେଠି ତାଙ୍କୁ ରେଡ୍ କରାଗଲା ଏବଂ ଗୋଟେ ରୁମ୍ରେ ଦେଖିଲେ 12 ଜଣ ଲୋକ ବସିକି ସେଠି ଜୁଆ ଖେଳୁଥିଲେ। ସେଠୁ ପ୍ରାୟ 12,27,500 ଟଙ୍କା ଖଣ୍ଡେ ତାଠୁ ଜବତ କରାଯାଇଛି। ପ୍ଲସ୍ ଦୁଇଟା ଫୋର୍ ହ୍ୱିଲର, ଗୋଟେ ଇକୋ ସ୍ପୋର୍ଟସ ଆଉ ଗୋଟେ ଟୋୟୋଟା ଇନୋଭା କାର୍ ଏବଂ ପାଞ୍ଚଟା ବାଇକ୍ ଏବଂ ସାତ ପ୍ୟାକେଟ୍ ପ୍ଲେଇଂ କାର୍ଡସ୍, ତାସ୍ ମଧ୍ୟ ସେଠି ଜବତ କରାଗଲା। ଆଉ ବର୍ତ୍ତମାନ ଆମେ ଚେଷ୍ଟା କରୁଛୁ, ଯେଭଳିଆ ସୋର୍ସ ଏନଗେଜ୍ ଖବର ପାଇଲା ପରେ ସେଗୁଡ଼ା ରେଡ୍ କରି ବର୍ତ୍ତମାନ ବନ୍ଦ କରିବା ପାଇଁ ଆମେ ଚେଷ୍ଟା ଚଲେଇଛୁ। ଆଏବାର 3 ତାରିଖ ନୁ ଖୁଲବା ମା ସମଲେଶ୍ୱରୀଙ୍କର ମନ୍ଦିର। ନେଇକରି ନିଷ୍ପତ୍ତି ନେଇଛେ ସମ୍ବଲପୁର ଜିଲ୍ଲା ପ୍ରଶାସନ। ଖାଲି ସମଲେଶ୍ୱରୀଙ୍କର ମନ୍ଦିର ନାଇଁ ସେ, ଜିଲ୍ଲାର ସବୁ ଧର୍ମାନୁଷ୍ଠାନ ଖୁଲବା ଲାଗି ଜିଲ୍ଲା ପ୍ରଶାସନ ତରଫୁ ନିଷ୍ପତ୍ତି ହେଇଛେ। ତେବେ ସାଧାରଣ ଦର୍ଶନ ହେବା କି ନାଇଁ ଆର୍ କେନ୍ ଏସଓପି ଆଧାରନେ ମନ୍ଦିର ଆର୍ ଧର୍ମାନୁଷ୍ଠାନ ଖୁଲାଯିବା, ସେ ନେଇକରି ଇ ହପ୍ତେ ଭିତରେ ଏସଓପି କରବା ଲାଗି ନିର୍ଦ୍ଦେଶ ଦିଆଯାଇଛେ। କରୋନା ଲାଗି ସମଲେଶ୍ୱରୀ ମନ୍ଦିର ସାଙ୍ଗେ ଜିଲ୍ଲାର ସବୁ ମନ୍ଦିର ଆର୍ ଧର୍ମାନୁଷ୍ଠାନ ମାନେ ବନ୍ଦ ରହିଥିଲା। ଆମ ଅଲଗା ଖବରକେ। 5 ଦିନ ହେଲାନ ଖୁଲା ଆକାଶ ତଲେ ପଡ଼ି ରହିଛେ ହଜାର ହଜାର ବସ୍ତା ଧାନ। ମଣ୍ଡିନେ ଅବ୍ୟବସ୍ଥା ଲାଗି ଧାନ ବିକି ନାଇଁ ପାରବାର ଚାଷୀ। ସିଆଡ଼େ ଯାହାକେ ଟୋକନ ମିଲିଛେ, ତାରନୁ କୁଇଣ୍ଟାଲ ପିଛା 4 କେଜି ଧାନ କାଟବାର ଜିଦନେ ରହୁଛେ ମିଲର। ସମସ୍ୟାର ସମାଧାନ କରବାର ବଦଲେ ପ୍ରଶାସନ ସବୁ ଦେଖି ତୁନ ପଡ଼ିଛେ। ସମ୍ବଲପୁର ଜିଲ୍ଲା ରେଢ଼ାଖୋଲ ବଡ଼ମାଲ ଧାନ ମଣ୍ଡିନେ ଏନ୍ତା ଅବ୍ୟବସ୍ଥା ଲାଗି ରହିଥିବାନୁ ଚାଷୀଙ୍କର ଭିତରେ ଅସନ୍ତୋଷ ବଢ଼ି ଚାଲିଛେ। ସିଆଡ଼େ ରେଢ଼ାଖୋଲକେ ଆସିକରି ଏମଏଲଏ ଜୟନାରାୟଣ ମିଶ୍ର ଚାଷୀ ସମସ୍ୟାକେ ନେଇକରି ନିଜର ପ୍ରତିକ୍ରିୟା ରଖିଛନ୍। ଟୋକନ ଥି ଅବ୍ୟବସ୍ଥା ଆର୍ ମିଲର ମାନକର ମନମାନିକେ ନେଇକରି ସରକାରକର ଉପରେ ବର୍ଷିଥିବାର ବେଲକେ ଚାଷୀଙ୍କୁ ନିଏ ଲାଗି ଆଗକେ ଧାନ ମଣ୍ଡି ଘେରବେ ବୋଲି କହିଛନ୍ ଏମଏଲଏ ଜୟନାରାୟଣ ମିଶ୍ର। ଇଏ ହେଲାନି। ଏଥିରେ ଯେନ୍ ଅବସ୍ଥା ଆଜ୍ଞା, କହି ବି ନାଇଁ ହେ କି ସହି ବି ନାଇଁ ହେ। ପରିବାର ଛାଡ଼ିକିରି। ପରିବାର ଛାଡ଼ିକିରି ଇନୁ ଭାତ ମୁଠେ କେନୁ କିଏ ଆନି ଦଉଛେ ତ ଖାଉଛୁଁ, ନାହେଲେ ବି ଭୁକେ ଉପାସରେ ପଡ଼ି ରହିଛୁଁ। ଆଜି ମିଲର୍ ବାଲା ଆଇଥିଲେ, ସେ ବି 4 କେଜିରୁ ଯାହା କଲେ ଅଧିକା ନାଇଁ ବଏଲେ। ବଏଲେ 4 କେଜି କାଟ୍ମୁ ତ ଦବ, ନେମୁ, ନାହେଲେ ନାଇଁ ବଏଲେ। ଆମେ ସେଥିରେ ନାଇଁ ଦଉଁ, ଆମର୍ ତ ଧାନ ଠିକ୍ ଅଛେ, ଆମେ କାହିଁ ଦେମୁ କହେଲୁ। ଆଉ ବହୁତ୍ ଦୁଃଖରେ ଅଛୁଁ ଆଜ୍ଞା। ବଏଲେ ସେମାନେ ବଏଲେ ତମରଟା 13 କେଜି, 4 କେଜି ହେନ୍ତା ବାହାରବା କୁଇଣ୍ଟାଲକୁ, ଆମେ 4 କେଜି ତକ୍ ବଏଲେ ଆମେ ସହି ପାରମୁ, ହେତ୍କିରେ ନେଇ ପାରମୁ, ନାହେଲେ ନାଇଁ ବଏଲେ। ଆର୍ ପଲାଲେ ସେମାନେ, ଉଠି ଉଠାକିରି ପଲାଲେ, ଖାଇ ଯାଉଛୁଁ ବଏଲେ। ସରକାର ସମ୍ପୂର୍ଣ୍ଣ ବିଫଳ। ଟୋକେନ ବ୍ୟବସ୍ଥା ଏମାନେ ଲାଗୁ କରିଛନ୍, ଟୋକେନ ବ୍ୟବସ୍ଥା ସମ୍ପୂର୍ଣ୍ଣ ବିଫଳ ହେଇଯାଇଛି। ଆଉ ଯେଉଁ ଚାଷୀ ଆଜି ଶୀତ କାକରରେ ପଡ଼ିଛି ମଣ୍ଡିରେ, ମଣ୍ଡିରେ ଧାନ ଉଠୁନାହିଁ। ସରକାର କହୁଛନ୍ତି ଯେ ଯେଉଁ ଜାଗାରେ ମିଲରର କୌଣସି ଭୂମିକା ନାହିଁ, ସରକାର ମିଲର ଉପରେ ସର୍ବସ୍ୱ ବ୍ୟବସ୍ଥା ଛାଡ଼ି ଦେଇଛନ୍ତି ଆଉ ନିଜେ କୁମ୍ଭକର୍ଣ୍ଣର ନିଦ୍ରା ଶୋଇଛନ୍ତି। କାଲି ହେଇଥିଲା ସିଏସ୍ଓ ଅଫିସ ଘେରାଉ, ଆମେ ମଣ୍ଡି ଘେରାଉ କାର୍ଯ୍ୟକ୍ରମ ଆରମ୍ଭ କରିବୁ ଏବଂ ଚାଷୀକୁ ନ୍ୟାୟ ଦେବା ପାଇଁ ଚେଷ୍ଟା। ସିଆଡ଼େ ମଣ୍ଡି ସମସ୍ୟାକେ ନେଇକରି ବିକ୍ଷୋଭ। ନୂଆପଡ଼ା ଜିଲ୍ଲାନେ ଧାନ ଘିନାନେ ଦେଖାଦେଇଥିବାର ଭିନ୍ ଭିନ୍ ସମସ୍ୟାର ସମାଧାନ ଦାବି ନେଇକରି ସେଭ୍ ଫାର୍ମ ତରଫୁଁ ବିକ୍ଷୋଭ କରାହେଇଛେ। ଜିଲ୍ଲାନେ କଟନୀ ଛଟନୀ, ଫେକ୍ ଚାଷୀଙ୍କୁ ବାଦ୍ ଦେବାରଟା, ସ୍ଥାୟୀ ମଣ୍ଡି ବ୍ୟବସ୍ଥା, ମଣ୍ଡିନେ ସିସିଟିଭି ଲଗାବାର ମେତାର ଭିନ୍ ଭିନ୍ ଦାବି ନେଇକରି କଲେକ୍ଟର ଅଫିସନେ ଧାରଣା ଦେଇଛନ୍। ଇତାର ଉତାରୁ ଗୁଟେ ଛଅ ଦଫା ଦାବି ପତର କଲେକ୍ଟରଙ୍କର ଉଦ୍ଦେଶ୍ୟନେ ଜରୁରୀକାଳୀନ ଅଫିସରଙ୍କୁ ଦିଆହେଇଛେ। ଯଦି ନି ହେଲା, ଆମର କଥା ଶୁନେଇ ନି କଲା ସରକାର ବେଲେ ଆମେ ଆଉ ଇଟାକେ ଆମେ ଘେରାଉ କରିପାରୁଁ। ହେଲେ ଆମେ ବସ୍ତା ବି କିଣି ନଉସୁଁ, ବସ୍ତା କିଣବାର୍ ପଇସା ବି ଆମେ ପ୍ରତି ମଣ୍ଡିରେ ମିଲର୍ସ ଏବଂ ଅଫିସରମାନେ ମିଶିକି 3 କେଜିରୁ 6 କେଜି ଯାଏ କଟନୀ ଛଟନୀ କରୁଛନ୍ତି। ଅନେକ ଚାଷୀ ଯେଉଁମାନେ ଟୋକନ୍ ପାଇନାହାନ୍ତି ଏବଂ ଯେଉଁମାନଙ୍କ ରେଜିଷ୍ଟ୍ରେସନ୍ ନ ହେଇଛି, ସେମାନଙ୍କର କେମିତି ଧାନ ବିକ୍ରି ହେବ, ସେଥିପାଇଁ ଆଜି ଆନ୍ଦୋଳନ ହେଇଛି। କଟନୀ ଛଟନୀ କଥା ଦିଆହେଇଛି, ସେଟା ତ, ସେ ଆଉ ଯେଉଁମାନେ ବିକ୍ରି କରିପାରୁନାହାନ୍ତି, ଅସୁବିଧା ହେଉଛି, ସେ ବିଷୟ ଯେଉଁ ଦେଇଛନ୍ତି ପ୍ରଶାସନକୁ, ପ୍ରଶାସନ ତାପରେ ଇନକ୍ୱାରି କରି ବିହିତ ପଦକ୍ଷେପ ନିଶ୍ଚିତ ଭାବରେ ନେବେ। ଆଉ ବର୍ତ୍ତମାନ ଏଇଟାକୁ ମୁଁ ଦେଇଦେବି, ଆମର ଜିଲ୍ଲାପାଳଙ୍କ ନୋଟିସକୁ ଏଇଟା ନେଇଯିବି, କାହିଁକିନା ଆଡ୍ରେସ୍ ହେଇଛି କଲେକ୍ଟରଙ୍କୁ, ଏଇଟା ଉପରକୁ ଆଡ୍ରେସ୍ ହେଇନି, ତେଣୁ ଜିଲ୍ଲାପାଳଙ୍କ ନୋଟିସକୁ ଏଇଟା ମୁଁ ବଲାଙ୍ଗୀର ଜିଲ୍ଲାନେ ଇହାଦେ ଚାଷୀଙ୍କର ଟୋକନ ଟେନସନ୍। ଧାନ ଅମଲ କରି ମାସ ମାସ ହେଇଥିଲେ ବି ଟୋକନ ନୁହେଁ ଆସେ, ଯାହା ଲାଗି ଚାଷୀ ଦଲାଲମାନକୁ ଧାନ ବିକି ଦଉଛନ୍। ଟୋକନ ଟେନସନ୍ ଭିତରେ କେନ୍ତା ଅଛେ ଚାଷୀଙ୍କର ହାଲଚାଲ, ସେ ନେଇକରି ଚାଷୀଙ୍କର ସାଙ୍ଗେ ଅତକା କଥା ହେଇଛନ୍ ବଲାଙ୍ଗୀର ପ୍ରତିନିଧି ଘଟେଶ୍ୱର ମିଶ୍ର। ବର୍ଷ ଯାକର ପରିଶ୍ରମ କରିଥିଲା ଚାଷୀ, ଆର୍ ଇହାଦେ ଧାନକେ କାଟିକରି କିଏ ଘରକେ ନଉଛେ ତ ଆର୍ କିଏ ଧାନ ମଡ଼େଇକରି ମଣ୍ଡିନ ବିକୁଛେ। ଯେହେତୁ ଇଥିରେ ଯେନ୍ ଲେବର ମାନେ ଲାଗିଥିଲେ ସେମାନଙ୍କର ପେମେଣ୍ଟ ଦେବାର ଅଛେ ଚାଷୀକେ, ହେଥିର୍ ଲାଗି ଚାଷୀ ମଣ୍ଡିକେ ଯାଇକରି ଧାନ ବିକବାର୍ ଲାଗି ଚେଷ୍ଟା ଚଲେଇଛେ। ଆର୍ ଇତାର୍ ଲାଗି ବୋଲିକରି ଯେନ୍ ପ୍ୟାକ୍ସ ଅଛେ, ପ୍ୟାକ୍ସ ମାନଙ୍କୁ ସରକାର ଧାନ ଘିନୁଛନ୍। ତାର୍ ଆଗରୁ ଡିଏଲପିସି ମିଟିଂ ବି ହେଇଥିଲା, ବଡ଼ ବଡ଼ ନେତା ମାନେ, ତାରପରେ ଚାଷୀ ନେତା, ଆଉ ଅଫିସର ମାନେ ବସିକରି ନୀତି ନିର୍ଦ୍ଧାରଣ କରିଥିଲେ କେନ୍ତା କରି ଠିକ୍ ହିସାବେ ଧାନ ଘିନା ଯିବା। ହେଲେ ଇ ସବୁ ଇହାଦେ ଫସର ଫାଟି ଯାଇଛେ ବଲାଙ୍ଗୀର ଜିଲ୍ଲାନ। ଆଉ ଚାଷୀମାନେ ଯେନ୍ ଦୁଖୀକେ ସେ ଦୁଖୀ ରହିଛନ୍। ଆପଣ ତ ଧାନ ଚାଷ କରସନ୍, ହଁ। ସରକାର ବି କହୁଛନ୍ ଚାଷୀର ସବୁ ସୁବିଧା କରୁଛୁଁ ବୋଲଛନ୍। କିଛି ସୁବିଧା ନାଇନ ଆଜ୍ଞା। ଚାଷ କରି କରି କାଏଁ ମୂଲ୍ୟବାନ ଅଛେ? ଏକରେ ଏକରେ 2-2 ଏକର, ଆମେ ଗୁଟେ ବୁଢ଼ା, ସାତଟା ବୁଢ଼ାର ଗଲା ଯେ 300 ପରିବାର ଅଛୁଁ। 300 ପରିବାରକେ 100 ଏକର ଜମି ଅଛେ। ଯେନ୍ ଟୁକୁରି ଗୁଟେ ଗୁଟେ ପାଇଛୁଁ, ସବ୍ କୁଲି ଭୁତି କରି ଖାଉଛୁଁ, ଲୋକ୍ ଲଗେଇଛୁଁ, ଲୋକ୍ ମାନକୁ ଭୁତି ବି ଦେଇ ନି ପାରବାର୍, ମୁଣ୍ଟି ବି ଧାନ ଘିନବାର୍ ନି, କି ଟୁକନ୍ ଦେବାର୍ ନି, କିଛି ନି, ସବୁ ଧାନ। ଯେହେତୁ ଇନ ଧାନ କାଟିକରି ମାସ ମାସ ହେଲା ପକେଇ ରଖିଛ, ହଁ ଆଜ୍ଞା। ଏଇଟା ଖରାପ ହେଇଯିବା। ଖରାପ ହେଇକରି ଆଜ୍ଞା ମୂଷା ଟୁଷା ଲାଗିଗଲେ ନ, ସବୁ ଧାନ ଗଦେଇ ଦେଇଛୁଁ ହାତେ, ଖେତେ ପଡ଼ିଛେ, ଲୋକ୍ ମାନେ ଘରକେ ଧଉଛୁଁ, କରି କରି ଖାଇବାର୍ କି କାଏଁ, ଚାଷୀର୍ କାଏଁ ମୂଲ୍ୟବାନ ଅଛେ? କିଛି ମୂଲ୍ୟବାନ ନାଇନ, କିଛି ନି ହେବାର୍ ଆଜ୍ଞା। ଆପଣଙ୍କର ଧାନ ଧୁନି କେତେ କାଟିଲେନ ଆଉ କେତେ ବାକି ଅଛେ? ଆଜ୍ଞା, ମୋରଟା ଧାନ କଟା ସବୁ ସରିଯାଇଛେ, ଖରି ମୋରଟା ରହିଛେ ଆଜ୍ଞା। ବାକି ଯେନ୍ଟା ସରିଯାଇଛେ, ସେଟାକେ ଆମେ ଲୋକାଲ୍ ଏରିଆରେ ଆଜ୍ଞା ବେପାରୀ ମାନକୁ ଦେଇ ଦଉଛୁଁ ସେଟା। ସେଟା 1400ରେ ଦେଇ ଦେଇଛୁଁ ସବୁ, 150 ପକେଟ୍ ଖଣ୍ଡେ। ଆପଣ ଦଲାଲ ମାନକୁ ବିକଲେନ ଧାନ? ହଁ, ଦଲାଲ ମାନକୁ ଦେନୁ ସାର୍, ଆମର ଟୁକନ ଫୁକନ ଆସବାର୍ ନାଇଁ ହେନଗା। ବେଲେ କେନ୍ତା କରମୁ ଆଜ୍ଞା? ଯଦି ନି ବିକମୁ ଧାନ ଇନେ ରହିନା କ୍ଷତି ହଉଛେ, ଘରେ ରହିଲେ କ୍ଷତି ହଉଛେ। ସେଥିର୍ ଲାଗି ଦଲାଲ ମାନକୁ ଦେବାର୍ ଲାଗି ବାଧ୍ୟ। ଦଲାଲ ମାନେ କେତେ ଟଙ୍କାରେ ନଉଛନ୍ ତୁମର୍ନୁ? ଏନଗା 1400, 1500 ଭିତରେ ନଉଛନ୍ ସାର୍। ଆପଣଙ୍କୁ ଟୋକନ ନି ମିଲବା, କିନ୍ତୁ ଦଲାଲ ଯେହେତୁ ଘିନି ନଉଛେ, ଦଲାଲ ତ ମଣ୍ଡିରେ ବିକି ଦଉଛେ। ହଁ, ସେମାନେ ମଣ୍ଡିରେ ବିକୁଛନ୍ କି କେନ୍ତା କରୁଛନ୍, କିଛି ଜଣା ନି ପଡ଼ବାର୍। ଆର୍ ସେମାନଙ୍କୁ ଆମେ କମ୍ ରେଟ୍ରେ ଦେବାକେ ପଡୁଛେ। ଯେନ୍ଟାକି ଆମେ ସୁବିଧା ପାଉଛୁଁ, ଗଭର୍ନମେଣ୍ଟ ଆମକୁ ଅଧିକା ପଇସା ଦଉଛେ ବୋଲି ଭାବୁଛୁଁ, ଅଧିକା ପଇସା ଆମେ ନି ପାଇବାର୍। କାଏଁଥିର୍ ଲାଗି? ସେ ସୁବିଧା ଆମେ ନି ପାଇବାର୍। ଆମକୁ ଟୋକନ୍ ଲେଟ୍ ହଉଛେ, ମଣ୍ଡି ଗଲେ ଲେଟ୍ରେ ଖୁଲୁଛେ। କେତେ ଲସ୍ରେ ବିକୁଛନ୍ ଦଲାଲ୍କେ? କିଛି ଗଭର୍ନମେଣ୍ଟ ତ ଆମକୁ 1800 କେତେ ଟଙ୍କା ଦଉଛେ, ଆମେ ତ 1400 ଟଙ୍କାରେ ଦେଇ ଦଉଛୁଁ ତାହାକୁ। 400-500 ଲସ୍। 400-500 ଲସ୍ରେ ଦଉଛୁଁ। ବାଧ୍ୟ ହିଁ ଦେବାର୍ ଲାଗି, ଯେହେତୁ କୁଲି ମଜୁରୀ ଆମେ ପଇସା ଦେବାର୍ ଅଛେ। ସେମାନେ ଗଲେ ତ ଖଟିଖିଆ ଲୋକ, ସେମାନେ ଦୁଇ ପଇସା କମାବାର୍ ଲାଗି ଅଛନ୍। ଯଦି ନି ଦେଲେ ସେମାନେ ତାକର୍ ଘର୍ କୁଟୁମ୍ କେନ୍ତା ଚଲବା ସେମାନଙ୍କର? ତ ଇଟା ହଉଛେ ଚାଷୀର୍ ହାଲ୍। ଚାଷୀ ସବୁବେଲେ ଦୁଖୀକେ ଦୁଖୀ ରହିଛେ। ଆର୍ ଯେତେ ଯାହା କଲେ ବି ପ୍ରଶାସନ ବି କହୁଛେ ଯେ ଆମେ ପୁରା ତାଗିଦ କରୁଛୁଁ, ନୀତି ନିର୍ଦ୍ଧାରଣ କରୁଛନ୍, ନେତାମାନେ ଭାଷଣ ଦଉଛନ୍, ହେଲେ ଇନ ନା ପ୍ରଶାସନ ଶୁଣୁଛେ, ନା ନେତା ଶୁଣୁଛେ। ଚାଷୀ ଯେନ୍ ଦୁଖୀକେ ସେ ଦୁଖୀ, ଯେନ୍ କ୍ଷତିକେ ସେ କ୍ଷତି ଏକା ଚାଷୀ ସହୁଛେ। ବଲାଙ୍ଗୀରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି। କାରିଗର ଛିଁ ଦେଲେ କେ ମୂର୍ତ୍ତି ଜିଁ ଉଠ୍ସି, ତାଙ୍କର୍ ମନର୍ ଭାବନାକେ ପଥର୍ ଥି ଆକାର ଦେଇଥାଏସନ୍ କାରିଗରମାନେ। ହେଲେ ଇହାଦେ ଏନ୍ତା ଗୁଟେ ସମୟ ଆସିଛେ ଯେ ମୂର୍ତ୍ତି କାରିଗର ନିଜର୍ ବ୍ୟବସାୟ ଛାଡ଼ି ରାଏଜ୍ ବାହାରକେ ଯାଉଛନ୍ ଦାଦନ ଖଟି। କଳାହାଣ୍ଡି ଜିଲ୍ଲା ଆମପାଣି ପାସେ ଥିବାର କନ୍ଦାଗଡ଼ ସାରା ଦେଶେ ପଥର ମୂର୍ତ୍ତି ଲାଗି ନାଁ କରିଛେ। ହେଲେ କରୋନା ଇହାଦେ ସବୁକେ ବିଗଡ଼େଇ ଦେଲାନ। ପଥର ଛାଡ଼ି ବାହାରକେ ଦାଦନ ଖଟି ଯାଉଛନ୍ କାରିଗର। ନିଜର୍ ପେଟ୍ ପୁଷବାର୍ ଲାଗି ନିଜର୍ କଳାକୃତିକେ ଛାଡ଼ି ନୁରୁଛନ୍ କାମ୍। ପଥର ଥି ବନା ହେଇଛେ ସୁନ୍ଦର ସୁନ୍ଦର ମୂର୍ତ୍ତି। ହନୁମାନ, ଗଣେଶ ଭଗବାନଙ୍କର ମୂର୍ତ୍ତି ସାଙ୍ଗେ କେତନି କେତେ ମୁନି ଋଷିକର ମୂର୍ତ୍ତିମାନେ ବଡ଼ା ସୁନ୍ଦର ଦିଶୁଛେ। ପଥରକେ ଜୀବନ୍ତ ରୂପ ଦେଇଛନ୍ କଳାହାଣ୍ଡି ଜିଲ୍ଲା ଆମପାନି ପାସେ ଥିବାର କନ୍ଦାଗଡ଼ ଗାଁର ପଥର କାରିଗର। ହେଲେ ଇହାଦେ ସାରା ଦେଶେ ନାଁ କରିଥିବାର ବୁଢ଼ାରଜା ପଥର ଖୋଦେଇ କେନ୍ଦ୍ର ଛିନା ଛିନା। କାଁ ଭାଁ ଗୁଟେ ଯୁଡ଼େକୁ ଛାଡ଼ିଦେଲେ ପଥର କାରିଗରକର ଇଠାନେ ଦେଖା ନାଇଁ। କରୋନା ଲାଗି ଜୀବନ ଜୀବିକା ପ୍ରଭାବିତ ହେଇଥିବାରନୁ ନିଜର ମୂଲ ବ୍ୟବସାୟକେ ଛାଡ଼ି ଦାଦନ ମୁହାଁ ହେବାରକେ ବାଧ୍ୟ ହେଉଛନ୍ କାରିଗର। ଲକଡାଉନ ଲାଗି ବିକ୍ରି ବଟା ନାଇଁ ହେବାରନୁ କୁଟୁମ ପୁଷବାର୍ ଲାଗି ବାହାର ରାଏଜ୍କେ ଯାଉଛନ୍ ଦାଦନ ଖଟି। ଆମର୍ ପୁଅ ଆର୍ କାମ୍ କରୁଥିଲା, ଆର୍ ତ କାମ୍ ଧାମ୍ ନି ମିଲଲା କେ ବେଙ୍ଗଲୋର ଗଲା। ପଇସା ପତର୍ ଆନଲୁ, ବିହା ବର୍ତନ ହେବି ବୋଲିକରି କହେଲା ଆର୍ ଗଲା। ଏବେ ଆର୍ କେଁ ପରିସ୍ଥିତି ତା, କିଛି ପରିସ୍ଥିତି ନାବାକେ ତ ପଇସା ପତର୍ ନି ହେଲା କେ ତ ବେଙ୍ଗଲୋର ଯିବି ମା, ଆରି ହେବାଟନୁ ଆସଲେ ବିହା ବର୍ତନ ହେବି ବୋଲିକରି କହେଲା। ମାନେ ଆମେ ତ ଇନେ ଗୁଟେ 100-150 ଲୋକ୍ କାମ୍ କରିଥିଲୁ। ତାପରେ କାମ୍ କମ୍ ଅର୍ଡ଼ର ନାଇଁ ମିଲଲା କେ ସବୁ ତ ଦାଦନ କଟି ଗଲେ ଇ ଲକଡାଉନ ସିଜନ୍ କେ। ତାପରେ ଇନେ ଅଛୁ, ତିନ୍ ଚାର୍ ଲୋକ୍ କାମ୍ କରୁଛୁଁ। ଗୋଟେ ଦୁଇଟା ମୂର୍ତ୍ତି ଅର୍ଡ଼ର ବିକ୍ରି ହେଲେ କାମ୍ ବଟା କରି କରି ମାନେ ପାଇ ପାରୁଛୁଁ ଆରି। ବିକ୍ରି ବଟା ନାଇଁ ହେବାରନୁ କମାନି ଧମାନି ପୁରା ବନ୍ଦ। ହେତିର୍ ଲାଗି ଗାଁର ପାଖାପାଖି 100 ପଥର କାରିଗର ବାହାରକେ ଦାଦନ ଖଟି ପଲେଇଛନ୍, ଯାହାର୍ ଲାଗି ଇହାଦେ ପଥର କାରିଗରକର ମୂଲ ବ୍ୟବସା ବନ୍ଦ ହେବାର୍ ନେ ଲାଗିଛେ। ଏନ୍ତାଥି ପଥର ମୂର୍ତ୍ତିମାନକେ ବିକବାର୍ ଲାଗି ପ୍ରଶାସନ ତରଫୁ ବ୍ୟବସ୍ଥା କଲେ ଫେର୍ ଥରେ ପଥର କାରିଗର ନିଜର ବ୍ୟବସାକେ ଫିରି ପାରତେ ବୋଲି କାରିଗର ଆଶ ରଖିଛନ୍। କାରିଗର ତ ଆଜ୍ଞା ଆମେ 60-70 ଜଣ ଥିଲୁ ଯେ ଆପଣ ଯେ କୁଲି ବୁତି କିଏ କରି ଯାଉଛି, କିଏ କାମ କରୁଛି, କିଏ ଅସୁବିଧା ହେବାର୍ ଲାଗି ତ ବାହାରକେ ବି ପିଲାମାନେ ପଲେଇ ଯାଉଛନ୍। ଆମେ କେତେ ଜଣ ଅଛୁ ଘରେ ଘରେ ବି ସୁକ୍ମ କାମ କରି କରି ବିକ୍ରି ବଟା ବି ହେବାର୍ ନାଇଁ ଭଲ୍ କରି, କି ଆମର ଲାଗି କିଛି କାମ ଦାମ ବି ମିଲୁନାହିଁ। ଅଛନ୍ ଯେ ଜଣେ ଦୁଇ ଜଣ କାମ କରୁଛନ୍, ଏନ୍ତା ବରାତ ଆସଲେ କରୁଛନ୍, ଆର୍ ତ ବିକ୍ରି କରି ନି ହେବାର୍ ନି କି ନାଇଁ। ତ କି ଲୋକ୍ ବି ଆମର ଇନେ ଦୂରିଆର ଲୋକ୍ ନି ଆସି ପାରବାର୍, ନାଇହେଲେ ଆମର ମୂର୍ତ୍ତି ବେଶୀ ଦୂର ବେଲକଣି ଇ ପାଖାପାଖି ଲୋକ୍ କେସିଙ୍ଗା, ବଲାଙ୍ଗୀର ବିକ୍ରି ହେଉଥିଲା, ସେମାନେ ବି ଆନି ଆସୁଥିଲେ। ଏବେ ଜୟପୁର, କୋରାପୁଟ ନେ ବି ମୂର୍ତ୍ତି ଯାଉଥିଲା। ଦିନ ଥିଲା ଯେ ଇ ଆଦିବାସୀମାନଙ୍କର ସ୍ପର୍ଶନେ ଜୀବନ୍ତ ହେଇପଡୁଥିଲା ପଥର ମୂର୍ତ୍ତି। ହେଲେ କରୋନା ସବୁ ବିଗାଡ଼ି ଦେଲା। ଯେନ୍ କାରିଗରମାନଙ୍କର ଲାଗି ନିଜର ସ୍ୱତନ୍ତ୍ର ସ୍ଥାନ ଅର୍ଜନ କରିଥିଲା ଇ କନ୍ଦାଗଡ଼ ଗାଁ, ଏବେ ସେନ୍ କାରିଗର ଦାଦନ ମୁହାଁ। କଳାହାଣ୍ଡି ଜିଲ୍ଲା କନ୍ଦାଗଡ଼ ଗାଁନୁ ଇଙ୍ଗିତ ପଣ୍ଡା, ଓଟିଭି। ସମ୍ବଲପୁର ଜିଲ୍ଲାର ଭିନ୍ ଭିନ୍ ଜାଗାନେ ପରୀକେ ନ୍ୟାୟ ଲାଗି ବିଜେପିର ପଦଯାତ୍ରା କରାହେଇଛେ। ସମ୍ବଲପୁର ସହରେ ଭିଲ୍ ବିଜେପି ତରଫୁଁ ପରୀକେ ନ୍ୟାୟ ଲାଗି ପଦଯାତ୍ରା କରିଛେ ଦଲ୍। ସେନ୍ତା ରେଢ଼ାଖୋଲନେ ବିଜେପି ତରଫୁଁ ସମ୍ବଲପୁର ଏମଏଲଏ ଜୟନାରାୟଣ ମିଶ୍ରଙ୍କ ନେତୃତ୍ୱନେ ପରୀକେ ନ୍ୟାୟ ଦାବିନେ ଗୁଟେ ପଦଯାତ୍ରା ହେଇଥିଲା। ମନ୍ତ୍ରୀ ଅରୁଣ ସାହୁଙ୍କର ଇସ୍ତଫା ଦାବି ସାଙ୍ଗେ ରାଜ୍‌ନେ ହଜି ଯାଇଥିବାର 5000 ଛୁଆ କେନ୍ତା ହଜୁଛନ୍ ତାର ତଦନ୍ତ ଦାବି କରି ରାଜ୍ୟ ସରକାର ଉପରେ ବର୍ଷିଛନ୍ ଜୟନାରାୟଣ। ଆର ଆଡ଼େ କୁଚିଣ୍ଡାନେ ଭିଲ୍ ଆଗ୍ରହର ଏମଏଲଏ ରବିନାରାୟଣ ନାୟକଙ୍କ ନେତୃତ୍ୱନେ ପରୀକେ ନ୍ୟାୟ ଦାବିନେ ଗୁଟେ ପଦଯାତ୍ରା କରାହେଇଛେ। ସେନ୍ତା ନୂଆପଡ଼ାନେ ଭିଲ୍ ବିଜେପି ତରଫୁଁ ପରୀକେ ନ୍ୟାୟ ଲାଗି ପଦଯାତ୍ରା କରାହେଇଛେ। ଜିଲ୍ଲା ବିଜେପି ମହିଳା ମୋର୍ଚ୍ଚା ତରଫୁଁ ହେଇଥିବାର ପଦଯାତ୍ରାନେ କଳାହାଣ୍ଡି ଏମପି ବସନ୍ତ ପଣ୍ଡାଙ୍କ ନେତୃତ୍ୱରେ ଶତାଧିକ ବିଜେପି କର୍ମୀ ଏଥି ସାମିଲ ହେଇଥିଲେ। ଖଡ଼ିଆର ରୋଡ ରାମ ମନ୍ଦିରନୁ ବାହାରି ବ୍ଲକ ଛକ ତକ୍ ପଦଯାତ୍ରା କରିଥିଲା ଦଳ। ଇଏ ଏସ୍ଆଇଟି ଗଠନ କରିକରି ଯେନ୍ ନାଟକ କରୁଛନ୍ ରାଜ୍ୟ ସରକାର, ସେଥିରେ ସେମାନେ ଯାହା ଯାହା ତଦନ୍ତର କଥା ଦଉଛନ୍, ସେଟା କେତେବେଳେ ବି ଗ୍ରହଣଯୋଗ୍ୟ ନୁହେଁ, ସତ୍ୟାସତ୍ୟ ଆଧାରିତ ନୁହେଁ। ପରୀକୁ ଅପହରଣ କରାଯାଇଛେ ଆଖି ଚୋରି କରିବା ପାଇଁ, କିଡନୀ ଚୋରି କରିବା ପାଇଁ, ଲିଭର ଚୋରି କରିବା ପାଇଁ, ଇଟା ଲୋକଙ୍କର ମତ ଏ। ଏବଂ ତେଣୁ ଏହାର ସିବିଆଇ ତଦନ୍ତ କରାଗଲେ दूध का दूध, पानी का पानी ହେଇଯିବା। ଗାଁନୁ ସ୍କୁଲ ନାଇଁ ଉଠବାର ଦାବିନେ କଲେକ୍ଟରକର ପାସେ ଫେରାଦ ହେଲେ ଗାଁ ଲୋକେ। ସୁବର୍ଣ୍ଣପୁର ଜିଲ୍ଲା ବୀରମହାରାଜପୁର ବ୍ଲକ ହାତିଲି ମୁଣ୍ଡା ପ୍ରାଥମିକ ସ୍କୁଲକେ ସରକାର ବିଶାଲପାଲି ସ୍କୁଲ ସାଙ୍ଗେ ମିଶେଇ ଦେବାର ଲାଗି ନିର୍ଦ୍ଦେଶ ଦେଇଛନ୍। ଇଟାକେ ହାତିମୁଣ୍ଡା ଗାଁବାସୀ ବିରୋଧ କରିଛନ୍। ସେଠାନେ ହାତିଲି ମୁଣ୍ଡା ସାଙ୍ଗେ ପାସେ ଥିବାର ଗାଁର ପିଲା ଭିଲ୍ ପାଠ ପଢ଼ିଥାଏସନ୍। ଇ ଅଞ୍ଚଳଟା ଜଙ୍ଗଲି ମୂଲକେ ରହିଥିବାନୁ ଜଙ୍ଗଲି ଜନ୍ତୁଙ୍କ ଡର ଭିଲ୍ ରହିଛେ। ଯାହାଲାଗି ଇ ଦୁଇ ଗାଁର ପିଲାଙ୍କର ଜଙ୍ଗଲ ରାସ୍ତା ଦେଇକରି ଫି ଦିନ ବିଶାଲପାଲି ପାଠ ପଢ଼ି ଯିବାର ସମ୍ଭବ ନୁହେଁସେ ବୋଲିକରି କହିଛନ୍ ଗାଁ ଲୁକେ। ସେଥିଲାଗି ହାତଲିମୁଣ୍ଡା ସ୍କୁଲକେ ଚାଲୁ ରଖବା ଲାଗି ଗାଁବାସୀ କଲେକ୍ଟରକର ପାସେ ଗୁହାରି କରିଛନ୍। କଲେକ୍ଟରକୁ ଦାବିପତ୍ର ଦେବାର ସାଙ୍ଗେ ସମାଧାନ ନାଇଁ ହେଲେ ଆଗକେ ଜୋରଦାର ଆନ୍ଦୋଳନ କରବାରକେ ଧମକ ଭିଲ୍ ଦିଆହେଇଛେ।